ການຢຸດນີ້ກໍຄືຢຸດການກະທຳຜິດນະ, ການຄິດຜິດ, ການພູດຜິດ, ການກະທຳຜິດ. ເອົາຊີວິດຢູ່ໃນຄວາມຖືກຕ້ອງທາງການຄິດ, ການພູດ, ການກະທຳ, ສ້າງໃຫ້ຕົນເອງມີທຳ, ໃຈເປັນທຳ, ວາຈາເປັນທຳ, ກາຍເປັນທຳ. ເຈົ້າຂອງກໍໄດ້ເພິ່ງທຳ ຍ້ອນການຝຶກການປະຕິບັດ, ຍ້ອນໄດ້ຊຳລະຂັດເກົາ ເອົາສິ່ງທີ່ມັນພາໃຫ້ເຮົາເປັນທຸກ, ພາໃຫ້ເຮົາຫຼົງ, ເອົາສິ່ງທີ່ມັນຫຼອກເຮົາ, ເອົາເຮົາເອງໃນຝ່າຍບໍ່ຮູ້ບໍ່ແຈ້ງນີ້ມາຝຶກ. ເອົາອາລົມເສຍ, ເອົາອາລົມໂກດແຄ້ນ, ເອົາຄວາມເຫັນຜິດເປັນຖືກ, ເຫັນຖືກເປັນຜິດ, ຄວາມຄິດຕ່າງໆນານາ, ຄວາມເສຍອົກເສຍໃຈ, ຄວາມເສົ້າ, ຄວາມເຫງົາ, ຄວາມວິຕົກກັງວົນ, ຈົນເກີດຊົນລະວົນ, ສັບສົນ, ວຸ່ນວາຍ ຢູ່ໃນຫົວໃຈ, ຢູ່ໃນຊີວິດ. ຍ້ອນຫຼາຍສິ່ງຫຼາຍຢ່າງໄຫຼເຂົ້າໄປ, ໄຫຼເຂົ້າໄປທາງຕາ, ທາງຫູ, ທາງຈະມູກ, ລີ້ນ, ກາຍ, ໃຈ, ໄປກອງຢູ່ໃນຫົວໃຈ, ໄປສະສົມ. ຖ້າເຮົາບໍ່ຝຶກບໍ່ປະຕິບັດນີ້ ເຮົາບໍ່ສາມາດບັງຄັບເຮົາໄດ້, ບັນຊາເຮົາໄດ້. ມີແຕ່ອຳນາດຄວາມຫຼົງໄຫຼ, ຄວາມຜິດພາດທີ່ເປັນພິດເປັນໄພ ບັງຄັບບັນຊາເຮົາ. ຫຼາຍຄົນພາດໂອກາດ ເປັນທາດອາລົມ ທັງຄວາມໂກດ, ຄວາມໂລບ, ຄວາມຫຼົງ, ຄວາມເສຍອົກເສຍໃຈ, ທັງຝ່າຍຜິດໆ, ທັງການຄິດຜິດ, ການເວົ້າຜິດ, ການກະທຳຜິດ, ເປັນພິດເປັນໄພ, ບຽດບຽນ, ຄອບງຳຊີວິດເຈົ້າຂອງ, ທຳລາຍເຈົ້າຂອງ, ລາກດຶງເອົາເຈົ້າຂອງໄປ, ແຕ່ເຈົ້າຂອງກໍບໍ່ເຂົ້າໃຈ, ບໍ່ຮູ້ບໍ່ເຂົ້າໃຈ, ບໍ່ຈັກວ່າເຫດມາຈາກໃສ, ໃຜເປັນຜູ້ກໍ່, ໃຜເປັນຜູ້ສ້າງ, ກໍໄປໂທດນັ້ນໂທດນີ້, ກໍໄປຂໍບ່ອນຫັ້ນຂໍບ່ອນນີ້ໃຫ້ຊ່ວຍ, ຂໍຜູ້ນັ້ນຂໍຜູ້ນີ້, ຂໍເຈົ້ານັ້ນເຈົ້ານີ້, ໄປຂໍເອົາສິ່ງສັກສິດອຳນາດເຂົ້າມາບຽດບຽນຄອບງຳເຈົ້າຂອງຕື່ມ, ມາທຳລາຍພະເຈົ້າຂອງ, ມາທຳລາຍສະຕິປັນຍາເຈົ້າຂອງ, ການຄິດ, ການເວົ້າ, ການກະທຳເຈົ້າຂອງ ໄປຕາມເຂົາ, ບໍ່ໄດ້ໄປຕາມຜູ້ຮູ້, ບໍ່ໄດ້ໄປຕາມຜູ້ລະນຶກຮູ້ສຶກ, ບໍ່ໄດ້ນຶກກ່ອນຈັ່ງຄິດ, ບໍ່ໄດ້ຄິດກ່ອນຈັ່ງເວົ້າ, ບໍ່ໄດ້ຄິດກ່ອນຈັ່ງທຳ, ບໍ່ມີການພິນິດພິຈາລະນາໃນທາງສະຕິ, ທາງປັນຍາ, ໃນທາງວິຊາ. ຢາກຄິດກໍຄິດໄປໂລດ, ຢາກເວົ້າກໍເວົ້າໄປໂລດ, ຢາກທຳກໍທຳໄປໂລດ, ຢາກກິນຢາກດື່ມ, ສະຫຼຸບກໍຄືໄປຕາມຄວາມຢາກ. ສ່ວນຫຼວງຫຼາຍໄດ້ໄປຕາມຄວາມຢາກ, ອຳນາດຄວາມຢາກນີ້ ເປັນຜູ້ສັ່ງການ, ເປັນຜູ້ຄອບງຳ, ເປັນຜູ້ທຳລາຍເຮົາ, ທຳລາຍເຂົາຜູ້ຢູ່ອ້ອມຂ້າງເຮົາ, ທຳລາຍຜູ້ອື່ນທີ່ມີຄວາມກ່ຽວຂ້ອງກັບເຮົາ, ທຳລາຍໂລກ ກະທາດຮ່າງກາຍນຳກັນ, ໄດ້ຮັບຜົນຫຍໍ້ທໍ້, ໄດ້ກະທົບນຳກັນໝົດ. ໂລກນີ້ກໍເລີຍໜັກ, ໂລກກະທາດຮ່າງກາຍ, ທາດຂັນໜັກ, ໄປທຳລາຍກັນ, ພິດໄພ ລິດພິດສົງອຳນາດກໍໄປຫາກັນ, ໄປຫາຜູ້ນັ້ນ, ໄປຫາຜູ້ນີ້, ໄປທາງໃກ້, ໄປທາງໄກ, ໄປບຽດບຽນຄອບງຳກັນ, ໄປທຳລາຍກັນ. ຄວາມຮ້ອນອອກໄປເຜົາຜູ້ອື່ນ, ເຜົາຕົນເອງແລ້ວກໍໄປເຜົາຜູ້ອື່ນ ດ້ວຍນິໄສໃຈ, ອາລົມ, ອາການ ເກີດວຸ່ນວາຍ, ບໍ່ມີວັນຈົບສິ້ນ, ບໍ່ມີທີ່ຈົບສິ້ນ, ມີແຕ່ຄິດ, ມີແຕ່ປຸງ, ມີແຕ່ແຕ່ງ, ຍາວອອກໄປ, ຍາວອອກໄປ, ບໍ່ມີສັ້ນ, ບໍ່ມີຢຸດ. ແຕ່ກໍບໍ່ເຂົ້າໃຈ, ເຂົ້າຂ້າງເຈົ້າຂອງ, ຄິດວ່າເຈົ້າຂອງດີ, ຄິດວ່າເຈົ້າຂອງຖືກ. ມານກໍແຮ່ງມີໂອກາດ, ທັງທີ່ວ່າເກີດມາເປັນລູກພໍ່ລູກແມ່, ພໍ່ແມ່ຮັກ, ພໍ່ແມ່ເມດຕາ, ໃຫຍ່ມາ ເຈົ້າຂອງບໍ່ເຂົ້າໃຈໃນເລື່ອງ ນິໄສ ອາລົມ ອາການໃນເລື່ອງການຄິດ ການເວົ້າ ການກະທຳໃນທາງຜິດ ໃນທາງເປັນພິດເປັນໄພ. ສຸດທ້າຍແລ້ວໄຮ້ສິ່ງທີ່ເປັນພິດເປັນໄພ ລິດພິດຊົງອຳນາດຄອບງຳ ກາຍໄປເປັນມານບາດນີ້. ເກີດມາເປັນຄົນ ຕົນເອງບໍ່ຮັກຕົນເອງ ປ່ອຍໃຫ້ຕົນເອງເປັນມານບາດນີ້ ເປັນໄປຕາມອາລົມ ເປັນໄປຕາມອາການ ແລ້ວກໍເປັນເຜດ ເປັນຜີ ເປັນສັດນະລົກ ເປັນຜູ້ຢ້ານຖືກຫານຜິດ ເປັນຜູ້ບໍ່ມີຄວາມລະອາຍເກງກົວຕໍ່ບາບ ທັງຕໍ່ໜ້າລັບຫຼັງ ເກີດເປັນສັດນະລົກກໍບໍ່ຮູ້ຈັກອະບາຍພູມທັງສີ່ ເປັນສັດ ເປັນຜີ ເປັນເຜດ ເປັນອະສຸລະກາຍເດຍລະສານ. ຍ້ອນເຮົາບໍ່ເຂົ້າໃຈ ໄປຫຼົງໄຫຼຄືສັງຄົມທຸກວັນນີ້ ເຫຼົ້າກໍກິນ ເບຍກໍກິນ ຢາກໍເສບ ຢາສູບກໍສູບ ຢາເສບກໍເສບ ຈັກອັນໃດເປັນພິດເປັນໄພ. ຄົນເຂົ້າມາຜູ້ສ້າງກໍສ້າງເພື່ອຄວາມຢາກໄດ້ ຜູ້ຂາຍກໍຂາຍເພື່ອຄວາມຢາກໄດ້ ຜູ້ກິນກໍກິນເພື່ອຄວາມຢາກ. ເຮົາມີແຕ່ຄິດໃນທາງຝ່າຍໄດ້ຝ່າຍເອົາ ເຮົາບໍ່ຄິດເຖິງຊີວິດ ບໍ່ຄິດເຖິງພິດເຖິງໄພ ບໍ່ຄິດເຖິງວ່າມັນຊິປົກປິດຊີວິດອັນປະເສີດເລີດຍິ່ງຂອງເຮົາ. ພະຜູ້ຮູ້ ພະທຳມະຊາດຮູ້ ເກີດຂຶ້ນມາບໍ່ໄດ້ ຍານເຈົ້າຂອງບໍ່ແຈ້ງ ສະຕິປັນຍາເຈົ້າຂອງເວົ້າໃນທາງດີ ທາງຖືກ ທາງຊອບບໍ່ອອກ ທຳໃນທາງດີ ທາງຖືກ ທາງຊອບບໍ່ຢາກທຳ ຍ້ອນບາບກຳມັນລາກໄປ ແກ່ໄປ ເຮົາກໍໄດ້ໄດ້ແຕ່ສິ່ງທີ່ມັນພາໃຫ້ເຮົາເປັນທຸກ. ຄັນເຂົ້າມາ ຊີວິດກໍທຸກ ມີກໍທຸກ ລວຍກໍທຸກ. ບາງຄົນກໍລວຍບໍ່ທຸກກໍມີ ເພາະວ່າໃຊ້ສະຕິປັນຍາຫາ ອັນນີ້ ບາງຄົນບໍ່ມີຊັບແຕ່ບໍ່ທຸກກໍມີ. ແຕ່ສ່ວນຫຼວງຫຼາຍນີ້ຂ້ອນຂ້າງວ່າ ບາບກຳເຈົ້າຂອງຫັ້ນແຫຼະ ການກະທຳເຈົ້າຂອງຜິດໆ ທັງການຄິດ ການເວົ້າ ການກະທຳນີ້ ທຳລາຍເຈົ້າຂອງ ຄອບງຳເຈົ້າຂອງ ຈົນໃຫ້ເຈົ້າຂອງນີ້ຄິດບໍ່ເຖິງຮອດໂຕເຈົ້າຂອງ ໂຕຈິງໂຕແທ້ ໂຕຢູ່ໃນກາຍເຈົ້າຂອງ ບໍ່ຮູ້ເຖິງວ່າເຈົ້າຂອງເປັນພຽງແຕ່ທາດຕາມທຳມະຊາດ ທາດປະກອບກັນດ້ວຍທາດດິນ ທາດນ້ຳ ທາດໄຟ ທາດລົມ ທາດອາກາດ ແລະ ວິນຍານເກີດຂຶ້ນ. ແລ້ວກໍບໍ່ເຫັນວ່າຢູ່ໃນທາດນີ້ມີທຳມະຊາດຮູ້ ຮູ້ເຮົາ ເຫັນເຮົາ ພ້ອມທີ່ຈະຊ່ວຍເຮົາ ແຕ່ເຮົານີ້ປິດກັ້ນດ້ວຍຄວາມບໍ່ຮູ້ບໍ່ແຈ້ງຂອງເຮົາ ເຮົາປິດກັ້ນ ບໍ່ເຂົ້າໃຈ ຄິດບໍ່ເຖິງ ແລ້ວກໍບໍ່ຢາກໄດ້ຕົນເປັນທີ່ເພິ່ງຂອງຕົນ ໄປຫຼົງໄຫຼຢາກເອົາແຕ່ສິ່ງອື່ນມາຊ່ວຍ ມາເປັນທີ່ເພິ່ງ. ພະຢູ່ໃນກາຍເຈົ້າຂອງນີ້ໝົດໂອກາດ ຢູ່ໃນກາຍເຈົ້າຂອງມີແຕ່ມານບຽດບຽນຄອບງຳ ມີແຕ່ມານຊັກນຳ ນຳພາຊີວິດ ຄິດໄປຕາມເຂົາ ຄິດໄປຕາມເຈົ້ານັ້ນເຈົ້ານີ້ ຄິດໄປຕາມສິ່ງທີ່ສະສົມ ເຂົາປຸງເຂົາແຕ່ງຫົວໃຈເຮົາ ຕົກເປັນທາດແຕ່ລະສິ່ງລະຢ່າງ ຕົກເປັນທາດມານ ຕົກເປັນທາດພວກອັນຕະພານ ພວກວິນຍານບໍ່ຮູ້ບໍ່ແຈ້ງ ມີແຕ່ຮັບເຂົ້າມາ ມີແຕ່ປຸງແຕ່ແຕ່ງ ເປັນຄົນກໍບໍ່ໄດ້ເປັນ ຕ່ຳກວ່າຄົນ ເປັນມະນຸດກໍຍິ່ງຍາກ ເປັນພະອະລິຍະເຈົ້າກໍບໍ່ໄດ້ເປັນ ເພາະບໍ່ເຄີຍເຫັນຄຸນຄ່າຊີວິດເຈົ້າຂອງ ບໍ່ເຄີຍຮູ້ຈັກຄຸນພໍ່ຄຸນແມ່ ບໍ່ເຄີຍຮູ້ຈັກຄຸນພະພຸດ ພະທຳ ພະສົງ ບໍ່ເຄີຍຮູ້ຈັກເຖິງຄຸນງາມຄວາມດີ ທາງສະຕິ ທາງປັນຍາ ທາງວິຊາທຳມະ ບໍ່ເຄີຍຄິດວ່າ ພະຢູ່ໃນກາຍນີ້ ເຮົາຕ້ອງເປັນຜູ້ສ້າງຄວາມຮູ້ສຶກ ສ້າງຄວາມລະນຶກ ຝຶກເອົາ ອົາຄວາມຮູ້ສຶກ, ຝຶກເອົາຄວາມລະນຶກ, ຝຶກໃຫ້ໃຈຕັ້ງໝັ້ນ, ຝຶກໃຫ້ກາຍໃຫ້ໃຈມີຄວາມຖືກຕ້ອງ, ໃຫ້ກາຍວາຈາໃຈຖືກຕ້ອງເປັນທຳ, ເຮົາຈຶ່ງເຂົ້າເຖິງທຳ, ເຮົາຈຶ່ງເປັນຜູ້ມີທຳ. ທຳມະຊາດບໍລິສຸດມີຢູ່ໃນກາຍເຮົາ, ແຕ່ຮ່າງກາຍເຮົານີ້ຖືກເຈືອປົນ, ຖືກຫຼາຍສິ່ງຫຼາຍຢ່າງເຂົ້າມາປິດກັ້ນ, ບຽດບຽນ, ຄອບງຳ, ມາແອບແຝງ, ມາເຈືອປົນ, ມາຊົນລະວົນວຸ່ນວາຍ. ເຮົາຈຶ່ງບໍ່ໄດ້ຜູ້ເປັນພະຢູ່ໃນກາຍ. ເຮົາບໍ່ເຄີຍເຂົ້າໃຈ, ເຮົາບໍ່ເອົາໃຈໃສ່, ເຮົາບໍ່ຈັກ, ເຮົາບໍ່ໄດ້ ກໍເພາະເຮົາບໍ່ໄດ້ຂັດເກົາເອົາອອກສິ່ງທີ່ມັນປິດກັ້ນ. ເຮົາບໍ່ເຄີຍຄິດວ່າສິ່ງນີ້ມັນເປັນສິ່ງທີ່ປິດກັ້ນ, ເປັນອຸປະສັກລະຫວ່າງເຮົາກັບພະ. ເຮົາກໍບໍ່ຈັກວ່າເຮົາມີພະ, ເຮົາກໍຈັກແຕ່ວ່າຜູ້ບວດເປັນພະ, ແຕ່ຈັກເປັນບໍ່ເປັນເຮົາກໍບໍ່ຈັກ. ທີ່ຈິງນີ້ ຜູ້ເປັນກໍຊິເປັນ, ເພາະວ່າດີກ່ອນຈຶ່ງບວດເນາະ, ມີຄຸນນະສົມບັດ, ມີມາລະຍາດດີ, ມີຄຸນສົມບັດດີ, ການຄິດດີ, ການເວົ້າດີ, ການກະທຳດີ, ມີຄວາມຖືກຕ້ອງປະກອບຊອບທຳ. ບໍ່ໄດ້ບວດ, ທ່ານຜູ້ນັ້ນກໍເປັນຜູ້ມີທຳ, ເປັນທຳຢູ່ແລ້ວ. ບວດເຂົ້າໄປທ່ານກໍເປັນຜູ້ມີທຳ, ເປັນຜູ້ປະຕິບັດດີ, ປະຕິບັດຕົງ, ປະຕິບັດເພື່ອຮູ້ທຳ, ເພື່ອອອກຈາກທຸກ, ປະຕິບັດສົມຄວນແກ່ທຳ. ທ່ານກໍເປັນຜູ້ທີ່ວ່າໄດ້ມັກໄດ້ຜົນ, ໄດ້ເປັນຜູ້ທີ່ເຂົ້າໃຈ, ເປັນບຸກຄົນໃນຈຳພວກສີ່ຄູ່ແປດຈຳພວກ ຄື ໜຶ່ງ ໂສດາປັດຕິມັກ, ໂສດາປັດຕິຜົນ, ສະກິທາຄາມີມັກ, ສະກິທາຄາມີຜົນ, ອະນາຄາມີມັກ, ອະນາຄາມີຜົນ, ອະລະຫັດຕະມັກ, ອະລະຫັດຕະຜົນ. ທ່ານໄດ້ຜົນກ່ອນໃຈຂາດ, ທ່ານໄດ້ຜົນກ່ອນບໍ່ທັນບວດ. ໄປບວດກໍມີຜົນ, ບໍ່ໄດ້ບວດທ່ານກໍມີຜົນ, ຕາຍໄປທ່ານກໍມີຜົນ. ແຕ່ຜູ້ທີ່ບໍ່ທັນຮູ້ຈັກຝຶກປະຕິບັດຂັດເກົາ, ຜູ້ທີ່ເອົາບາບເອົາກຳມາຄອບມາງຳ, ທຳລາຍຊີວິດ, ເບື່ອເມົາຊີວິດ, ປິດກັ້ນລະຫວ່າງສາຍເຊື່ອມຕໍ່ເຂົ້າເຖິງທຳມະຊາດຮູ້, ບໍ່ເຄີຍຮູ້, ບໍ່ເຄີຍຮູ້ຈັກ, ບໍ່ເຄີຍຄິດວ່າມີສິ່ງປະເສີດເລີດຍິ່ງ. ຄິດວ່າບາບບໍ່ມີ, ບຸນບໍ່ມີ, ຄິດວ່າອັນໃດໄດ້ຕ້ອງທຳ, ອັນໃດໄດ້ຜິດກໍເອົາ, ຖືກກໍເອົາ. ຄິດວ່າບໍ່ມີບຸນມີກຳດອກ, ບໍ່ມີຄຸນມີໂທດ, ກໍມີແຕ່ຖະຫຼຳເລິກລົງ. ທາງໃນເຈົ້າຂອງກໍເບິດໂອກາດ, ຄ່ອຍເຈົ້າຂອງຊິເອົາອອກ, ຄ່ອຍເຈົ້າຂອງຊິເປີດປະຕູເຂົ້າໄປຫາ, ຊິເປີດເອົາສິ່ງທີ່ມັນຄອບມັນງຳ, ມັນຖ້ວມມັນທັບ, ກໍບໍ່ເຫັນ. ຄ່ອຍໃຫ້ຜູ້ເປັນຮ່າງກາຍສົ່ງສາຍເຂົ້າໄປຫາ, ເອົາຄວາມລະນຶກຮູ້ສຶກເຂົ້າໄປຫາ, ພໍຊິໄດ້ຊ່ວຍຜູ້ເປັນກາຍ. ເຫັນຜູ້ເປັນກາຍທຸກ, ຜູ້ເປັນກາຍກໍບໍ່ສົ່ງສາຍເຂົ້າໄປ, ບໍ່ມີຄຸນງາມຄວາມດີ, ບໍ່ມີສິນ, ບໍ່ມີສະມາທິ, ບໍ່ມີປັນຍາ. ນີ້ແຫຼະ ເຮົານີ້ພາດໂອກາດນຳກັນ ຍ້ອນຄວາມບໍ່ເຂົ້າໃຈ.